ວັນນີ້ຈະພາມາທຳເມນູເດັດເຈົ້າ. ເມນູເດັດຫຍັງວະຕິ? ຜັດມາມ່າໃສ່ໄຂ່. ເມນູນີ້ບໍ່ໄດ້ກິນນານແລ້ວນະເຈົ້າ, ແຕ່ວ່າກໍໄດ້ຍິນເພິ່ນອູ້ກັນເນາະວ່າ ຜັດມາມ່າຮ້ານນັ້ນຮ້ານນີ້ລຳອີ່ນະເຈົ້າ. ກໍເລີຍ ເມນູຜັດມາມ່ານີ້ເຮົາກໍບໍ່ໄດ້ກິນເມີນເນາະອີ່ເນາະ. ກໍເລີຍວັນນີ້ວ່າງໆເຈົ້າ, ຄິດຢາກໂຕຍກໍເລີຍທຳຂຶ້ນມາເລີຍເຈົ້າ. ອັນດັບແລກນີ້ເຮົາຕ້ອງແຈ່ເສັ້ນມາມ່າກ່ອນເຈົ້າ, ບໍ່ໄດ້ລວກເສັ້ນນະເຈົ້າ, ດຽວເສັ້ນມັນຈະໜິ້ມເກີນໄປ. ເວລາຜັດນີ້ ເສັ້ນມັນຈະບໍ່ເປັນເສັ້ນຍາວໆ, ມັນບໍ່ໄດ້ສູດນະເຈົ້າເນາະ. ອັນນີ້ຈະໃຊ້ແຈ່ນ້ຳບໍ່ໄດ້ເຈົ້າ, ແຈ່ນ້ຳໄວ້ສັກ 10 ນາທີ ເສັ້ນມັນກໍອ່ອນ. ເວລາເອົາໄປຜັດນີ້ ເສັ້ນມັນຈະໜຽວໜຸ້ມດີຂະໜາດເຈົ້າ. ຂັ້ນຕອນແລກ ເປີດເຕົາ ຕັ້ງກະທະ ໃສ່ນ້ຳມັນ ໃສ່ກະທຽມສັບລົງໄປ ຈຽວເລີຍເຈົ້າ. ຈຽວກະທຽມໃຫ້ຫອມໆ ເຫຼືອງໄດ້ທີ່ແລ້ວ ໃສ່ຜັກລົງໄປ, ເຕີມນ້ຳປາລົງໄປນິດໜ້ອຍເຈົ້າ, ບໍ່ຕ້ອງໃສ່ເຍີະນະເຈົ້າ, ດຽວມັນຈະເຄັມ. ຜັດຜັກໃຫ້ໝອກຍົມອຸບຮຸບແລ້ວ ເຮົາກໍໃສ່ໄຂ່ລົງໄປເຈົ້າ. ໃສ່ໄຂ່ແລ້ວແຕ່ໃຜຈະໃສ່ກ່ອນໃສ່ຫຼັງນະເຈົ້າ. ຖ້າໃສ່ໄຂ່ໄປແລ້ວ ຖ້າເຮົາຄົນນີ້ ມັນກໍຈະໄດ້ໄຂ່ສີດຽວນະເຈົ້າ. ແຕ່ນີ້ເຮົາຕ້ອງການໄຂ່ສອງສີ ເຮົາກໍຄ່ອຍໆຄົນໃຫ້ມັນມີສີເຫຼືອງນວນໆ ກັບສີຂາວຕັດກັນ ມັນຈະໄດ້ດູໜ້າກິນເນາະເຈົ້າເນາະ. ໄຂ່ໄກ່ເລີ່ມເຊັດຕົວ ໃສ່ເສັ້ນມາມ່າທີ່ເຮົາແຈ່ນ້ຳໄວ້ນະລົງໄປເລີຍເຈົ້າ. ກຳນັ້ນກໍໃສ່ຊອດຫວານນິດໜຶ່ງເພື່ອເພີ່ມສີສັນ. ເຕີມເຄື່ອງປຸງນະ ທີ່ມັນແຖມມາໃນຊອງມາມ່າເຈົ້າ ໃສ່ລົງໄປເລີຍເຈົ້າ. ແລ້ວກໍເຕີມນ້ຳຕານນິດໜຶ່ງເຈົ້າ ເພື່ອທີ່ວ່າຈະບໍ່ໄດ້ເຄັມເກີນໄປນະເຈົ້າ, ເພາະວ່າມາມ່າ ເຄື່ອງປຸງເພິ່ນກໍທຳມາເພື່ອເຮົາເອົາໄວ້ຕົ້ມເນາະ, ແລ້ວເວລາຜັດເນີ້ຍ ມັນບໍ່ມີນ້ຳຊຸບເຈົ້າ, ມັນກໍຈະທຳໃຫ້ເຄັມເນາະເຈົ້າເນາະ, ກໍເປັນການຕັດລົດເຄັມນິດໜຶ່ງເຈົ້າ. ຜັດເຄື່ອງທຸກຢ່າງໃຫ້ເຂົ້າກັນດີແລ້ວ ປິດເຕົາເຈົ້າ, ເຕີມພິກໄທລົງໄປນິດໜ້ອຍເພື່ອຄວາມຫອມເຈົ້າ. ຂັ້ນຕອນນີ້ຫອມໆ ຢາກກິນຂະໜາດ.